ଏ ଜାନକି, ଏ ଜାନକି, ଇପଟେ, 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 ଇପଟେ। ଏ ଜାନକି। ଏ ଜାନକି। ତିତା ତା, ତିତା ତା, ଗୁଟେ ନି ଯା, ଗୁଟେ ନି ଯା, ଗୁଟେ ନି ଯା, ଗୁଟେ ନି ଯା। ଫଟୋ କରୁଛ? ଏ ଜାନକି। କାର ଫଟୋ କରୁଛି? ଜାନକି। ଏ ଦାଦା। ଏ ଦାଦା କୁହ ତ ଦାଦା। ହଁ। ଭିଡିଓ। ଦେଖୁଛ ମତେ? ଦେଖା ଭିଡିଓ। ଓ, ବୁହା ଗୋ। ହୋ ଗୋ, ବୁହି ଆନ, ବୁହି ଆନ। ହଁ, ତୁଇ ଯେନ୍ତା ହେଲେ ଦେ ନ। ହେନ୍ତା ଦେଲେ ହେବା କେଁ? 10ଟା ଧର୍ ଆର୍ ଦେ। କେତେବେଲେ ବୁହି ସାରବ ଗୋ? ତମେ ଧରୁଥ, ଆମେ ବୁହିକରି ଆନୁଛୁ। ନାଇଁ, ଠିକ୍ ଅଛେ, ଆନ। ହଁ, ଠିକ୍ ଅଛେ, ଆରେ। ଆଉଛେ, ଜନେ, ଆଉଛେ। ଆଉଛେ। ହଁ ଗୋ, ଠିକ୍ ଆନିଛେ, ଆସ। ଏ ପଲା ଗୋ। ଆହା, ଫଟୋ ଘିଚୁଛୁ।